ກັບສະຫວັດດີອີກຮອບພີ່ນ້ອງ. ນ້ຳບົກແລ້ວພີ່ນ້ອງ ຊິຫາຈັບປາບັດນີ້ ນ້ຳບົກລະ. ໄປ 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 ຫາປາ ຫາປາ. ປາຫຼາຍຫຼາຍ ບ້ານເມືອງເອີຍ. ກະປູກະເອົາເດີ. ພຸ້ນ ໂຕໃຫຍ່ ໂຕໃຫຍ່ຂ້າງຫຼັງເຈົ້ານະ ກະປູ ງາມໃຫຍ່ໆນະ. ກ້າມມັນ ກ້າມເປັນມັດໆ. ປາມັນຢູ່ໃນປ່າເຂົ້າພີ່ນ້ອງ ມັນຢູ່ໃນປ່າເຂົ້າ. ເຮົາຕ້ອງໄປຫາເລາະເອົາແຖວປ່າເຂົ້າ. ອາດມາຂາຍກະປູດູ. ໂອ້ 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 ໂອ້. ກ້າມໃຫຍ່ອີ່ຫຼີ. ມີແຕ່ກ້າມໃຫຍ່ໆ ພີ່ນ້ອງ ກະປູນະ. ຢູ່ໃສເບິດ ປາໂຕໃຫຍ່ໆນັ້ນ? ປາແລ້ວກໍເອົາປູ ປາໂຕໃຫຍ່ໆ ມັນໄປໃສເບິດພີ່ນ້ອງເອີຍ? ພຸ້ນໆ ຂ້າງໜ້າ ຂ້າງໜ້າ. ໂອ້ຍ ປາຫຼາຍກະດໍພີ່ນ້ອງ ປາຫຼາຍກະດໍ. ໂອ້ຍ ຫຼາຍອີ່ຫຼີ. ຊິຈັບເບິດບໍ່ນີ້? ມີແຕ່ປາດຸກ. ງາມ. ເອີ ມີແຕ່ປາດຸກ. ງາມ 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 ງາມຫຼາຍຂະໜາດເລີຍ. ໂອ້ຍ ເອົາແມ່ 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 ເອົາແມ່. ໂອ້ຍ ຢາກກິນກັນ. ມັນແລ່ນອອກຈາກຮູ ປີດ ເຮີ້ຍແນມ. ອີຫຍັງຈະມາໂພດແທ້? ເອົາ ຈັບເອົາມັນເບິດ ເອົາໄປທອດ ທອດແຊບຄືຫຍັງນີ້ພີ່ນ້ອງ. ເອົາໄປລາບເນາະ. ມັນເຕັມຢູ່ ພີ່ນ້ອງ. ນີ້ ອະຫຼີອະຫຼໍອີ່ຫຼີ. ເຂັງໃຫຍ່ ປາເຂັງໃຫຍ່ ປາເຂັງໃຫຍ່ບໍ່? ຢ່າບອກນະບໍ່ເຫັນ. ນັ້ນແຫຼະ ມັນໝຸນນະຫັ້ນແຫຼະ. ມັນດິກໆໆ ເຂົ້າໄປໃນຫັ້ນເມື່ອກີ້ນີ້. ນີ້ ເອົາ ໄປແລ້ວອະ. ປາໂຕໜຶ່ງກໍຈັບບໍ່ໄດ້. ໄປອີກແລ້ວ. ນີ້ເດ້ ປາຄໍ່ນ້ອຍນະ. ພີ່ນ້ອງ ຊື້ກະປູຊອຍແດ່ ຊື້ກະປູຊອຍແດ່ພີ່ນ້ອງເອີຍ. ແມ່ນມີແຕ່ງາມໂລງໆ ພີ່ນ້ອງ. ງາມເຮີ້ຍ ສະມາເປັນຕາຢ້ານແທ້ໂຕນີ້ ງາມນະ. ວ້າຍ ເອົາແມ່ ເອົາມັນຄົບ ເອົາມັນຄົບຊິສົບເຈົ້າ. ເຮັດຄລິບລີເອົາ ປັງໂລດເດ້ຮະ. ປູນ ກະປູມີໂຕໃຫຍ່ໆ. ເຮີ້ຍ ກະໂດດ ກະໂດດ ຄຸບແຮງໆໂລດເຮີ້ຍ. ເຫັນປາດຳໂຕກະຕື່ນເຕັ້ນວ່າຊັ້ນ ເພິ່ນສ່ຳນີ້ປາຄໍ່ ນີ້ ບໍ່ໄດ້ຊ້ຳ. ເອົາ ໂອ້ຍ ນີ້ ໂຕເອົາເບື້ອງຫຼັງໂລດເຮີ້ຍ. ເກີ ຄຳຕອນນີ້ແດດ ເຫັນປາ ເຫັນປາຄໍ່ໂຕນ້ອຍໆ ຕື່ນເຕັ້ນວ່າຊັ້ນ. ໂອ້ຍ ຢາກຫົວເດ້. ຂ້ອຍວ່າທາງພຸ້ນຈັກເດີ ຂ້ອຍເຫັນຫຼາຍຢູ່ໃດປານະ. ໂອ້ຍ ເຈົ້າຄືຊິຍົກ ເຈົ້າຄືຊິເບັ່ງກ້າມໃສ່ຂ້ອຍຄັກແທ້. ກໍລົງມາເບິ່ງໃກ້ໆ ງາມຢູ່ເນາະ. ຕາຍແລ້ວ ພໍດີຖ້ວມຫົວ ບັດລົງໄປຢືນຢູ່ກາງໆ ອະ ຖ້ວມຫົວ. ໃສ? ານນະວ່າບໍ່ງາມ. ເນາະ ມັນຄືບໍ່ມີປາເລີຍ. ພຸ້ນ ມັນຢູ່ໃນພຸ້ນ ມັນຢູ່ຝັ່ງພຸ້ນພຸ້ນ. ເນາະ ງາມໃດ ເຂົ້າພັນເຕ້ຍໄດ໋ນີ້ທຸກຄົນ. ເຂົ້າພັນ ກໍເຂົ້າບົກພັນເຕ້ຍນະ. ເອົ້າ ມັນຄືສູງຊະ. ໂອ້ຍ ມັນງາມ ຢູ່ໃສບໍ່? ແມ່ນບໍ່? ມັນໝົດແລ້ວ. ພຸ້ນເຮີ້ຍ ໄປທາງພຸ້ນ. ພີ່ນ້ອງจ๋າ ໃຫ້ປູຫຼາຍໆ ບໍ່ໄດ້ປາ ເອົາແຕ່ປູ. ແລ້ວກະປູແລ້ວພີ່ນ້ອງ ກະປູໂຄດຫຼາຍແຮງ ກະປູນະ ຍອມຮັບວ່າຫຼາຍແຮງ. ເອົາໄປດອງເນາະພີ່ນ້ອງເນາະ ກະປູ ເອົາໄປດອງ. ຜູ້ໃດຮູ້ສູດວິທີດອງກະປູບອກແດ່ເດີ. ດອງນ້ຳປາ. ໂອ້ຍ ມັນຍັງອ່ອນ ແຕ່ກະປູ ພີ່ນ້ອງ ບໍ່ໄດ້ປາຈ້າ. ຕອນນ້ຳປາມັນຫຼາຍ ມັນລົງໝົດບໍ່? ມັນລົງໝົດບໍ່ນີ້? ປາ ປາໃຫຍ່ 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 ພີ່ນ້ອງ ເຫັນບໍ່? ເຫັນຫາງປີລີ ນີ້ ເຈົ້າໜ້າທີ່ເນັດນີ້. ໂອ້ຍ ຄາມືກູອີກແລ້ວ. ປາໂຕໃຫຍ່ຫຼາຍ ຈັບບໍ່ຢູ່ມືບໍ່? ປາໃຫຍ່ ປາໃຫຍ່ພີ່ນ້ອງ ໂຕສ່ຳຢູ່ມືນີ້. ເອົາແມ່ເອີຍ ມັນຊິໂດດ. ມີແຕ່ລຸ້ນນີ້ ປາຄໍ່ກັນແລ້ວນີ້. ເຮີ້ຍ ປາຄໍ່ຜູ້ບ່າວ. ແຕ່ເບິດອາລົມ. ນີ້ໄງ ນີ້ໄງ ມັນເປັນປາຄໍ່ນ້ອຍນີ້. ໂອ້ຍ ຫຼາຍຢູ່ ຫຼາຍຢູ່ ໄດ້ປີ້ງຢູ່ ໄດ້ປີ້ງຢູ່ອາດ. ເອົານີ້ ກະທຸງນີ້. ປາດຸກກະນ້ອຍເນາະ ບໍ່ມີໂຕໃຫຍ່. ມີແຕ່ລຸ້ນນີ້ພີ່ນ້ອງ ປາດຸກຮະ ກຳລັງແຊບ ກຳລັງອູແຊບ ພີ່ນ້ອງ. ກະປູຫຼາຍອີ່ຫຼີຫຼໍ ຮະ ປາດຸກ ປາດຸກນ້ອຍ. ມີແຕ່ປາດຸກນ້ອຍຊ່ຳນີ້ພີ່ນ້ອງເອີຍ ຄືບໍ່ມີປາດຸກໃຫຍ່ຫວາ? ຄືບໍ່ໄດ້ໂຕໃຫຍ່ໆ ເອບໆ ຫວາ ຈະໄດ້ປີ້ງ. ກັບຫອຍລາວກໍຈະເອົາໄປຈີ່ພີ່ນ້ອງ ເອົາໄປຍ່າງ ຢາກຮູ້. ເຮົາພັດເພິ່ນຢ້ານ ບັດເຮົາພັດຢຸດ. ໂຕຊ້ຳມານີ້ແໜ້ນີ້ ແມ່ທັງເດ້ຈ້ະ ທັງຢູ່ພຸ້ນ. ໝ່ອງນີ້ນະ ມັນຕາຍບໍ່ງາມ. ປີນີ້ຊິເອົາຂີ້ໝູລົງມາໃສ່ ມັນງາມໂລດພີ່ນ້ອງເອີຍ. ຫາກ່ອນ ຫາກ່ອນພີ່ນ້ອງ ຫາປາຄໍ່ໃຫຍ່ ປາດຸກໃຫຍ່ກ່ອນ. ມັນເບິດ 3-4 ລິດ ບັດປາທີ່ໄດ້ນະພີ່ນ້ອງ ມັນບໍ່ແມ່ນຢູ່ໜອງເດ້ພີ່ນ້ອງ ມັນຢູ່ນາເຂົາ. ປາຫຍັງ? ປາຄໍ່ໃຫຍ່ບໍ່? ແທນທີ່ວ່າຊິມີໃຫຍ່ຈັກໂຕເນາະ ໃຫ້ເຮົາໄດ້ເຜົາ. ຊ່ວງນ້ຳແຫ້ງໆ ຄືຍໍກ້າມໃສ່ຂ້ອຍຄັກແທ້. ກະປູນັ້ນຫຼາຍອີ່ຫຼີຫຼໍ. ບໍ່ມ່ວນຄືຕອນເຮົາມາຈັບມັນຂອດນະເນາະເອີຍ. ສະຫຼຸບແລ້ວ ສະຫຼຸບວ່າ ອັນສູບນ້ຳເອົາກະປູຈ້າ ປູດປູ ເອົາກ້າມມັນອອກມາ. ກະປູຫຼາຍ ຫຼາຍອີ່ຫຼີພີ່ນ້ອງ ອີ່ຫຍັງສະມາໂພດແທ້. ບາດປານະມັນໄປກັບນ້ຳ ນ້ຳເບິດພີ່ນ້ອງ ຫວ່າງກີ້ນີ້ ໄປກັບນ້ຳຂ້ອນເບິດ. ຂາຍໜ້າຂາຍຕາເບິດ ຝົນກໍມາພໍຝົນ. ມີແຕ່ກະປູ ມີແຕ່ກະແປ້ງພີ່ນ້ອງ. ອຸດສາຂີ້ໝູໄວ້ຫຼາຍ ຂີ້ໝູນັ້ນວ່າຊັ້ນພີ່ນ້ອງເອີຍ. ຜົວກັບເມຍນະຂີ້ໝູໄວ້ນັ້ນ ບອກວ່າປາຫຼາຍ ປາຫຼາຍ ແນວໃດກໍໄດ້ ເວົ້ານັ້ນ. ເວົ້າກັນໄວ້ນະພີ່ນ້ອງ. ຢູ່ໃສເບິດປານະ. ສະຫຼຸບກໍຄືຊິໄດ້ປີ້ງ ຊິໄດ້ຈີ່ກະປູນີ້ແຫຼະພີ່ນ້ອງເນາະ. ມັນໄປນຳນ້ຳຖ້ວມເບິດຫວ່າງກີ້ນີ້. ໂອ້ຍ ຫັ້ນເດ້ເຮີ້ຍ ປາຫຍັງນະເຮີ້ຍ. ນີ້ຕາລິຕົນເນາະ ໄດ້ມາກິນຈີ່ຈິຫຼໍ່ມາ ຈິຫຼໍ່ໃໝ່. ຜູ້ສາວວ່າຈູບປາ ປາ ຍັງຕັ້ງໃຈ ດີແຕ່ວ່າພໍ 10 ໂຕ. ເອົາອອກມາເຄື່ອງນີ້ ດີແຕ່ວ່າບໍ່ໄດ້ບອກຄົນຫຼາຍ. ເຮີ້ຍ ຕຸ້ຍວ່າຊິມາ ໄປກະເຂົາກໍຍັງບໍ່ໄດ້ຕອບ. ໂອ້ຍ ເຄື່ອງນະຖືລົງມານະເຮີ້ຍເນາະ. ຍຳປາກະປ໋ອງອັດເຈົ້ານະ ໃສ່ເລີຍ ໃຫ້ປາກະປ໋ອງປ໋ອງດຽວນະ ເດ້ນະ. ໃສ່ພິກ ປາແດກ ແປ້ງນົວໂລດ. ຜັກຫອມເຮົາກໍລ້າງຮຽບຮ້ອຍແລ້ວ ແຕ່ມື້ບຸນພຸ້ນຍັງບໍ່ເບິດ. ໃສ່ໝາກພິກ ຊິໄດ້ຂຶ້ນໄປອີກລະ. ໃສ່ບັກພິກຜົງເອົາເຮີ້ຍ. ມັນຊິແຊບ ແຊບ ສູດໃໝ່ເຮີ້ຍ ເຮັດໂລດ ພິດສະດານ ພິດສະດານເຮັດໂລດນະເຮີ້ຍ. ໃສ່ພິກຜົງໂລຍເອົາ ນີ້ ຂຶ້ນຊະ ເອົາຖ່ານມາເລີຍ. ກໍໄດ້ຂຶ້ນແລ້ວ ເອົາຖ່ານມາເລີຍ ຊິເອົາຖ່ານ ແລ້ວກໍຊິເອົາກັບອ່ອມຫຍັງນະ. ອ່ອມເຫັດ ອ່ອມເຫັດ ໄປ ຢູ່ນີ້ແຫຼະ ກິນຢູ່ເຮືອນມັນບໍ່ຄັກ ລົງມາກິນຢູ່ພີ້ແລ້ວ ຕາກຝົນມັນຈັ່ງຄັກ. ມາເດີຈ້າ ມາກິນຈີ່ກ້າມປູຈ້າ ເອົາໃສ່ສາດໂລດຈ້າ. ເຮົາກິນແບບເດັກນ້ອຍ ເຮົາກິນແບບເດັກນ້ອຍພີ່ນ້ອງ. ຢ່າງໜ້ອຍເຮົາກໍໄດ້ງາມກວ່າປູ. ປູນະຫຼາຍໆ ຄັນແມ່ນວ່າອັນເຮົາທອດກໍແຊບເດ້ເຮີ້ຍ. ທອດເອົາແຕ່ອັນເອິກມັນນະເດ້ ລະເຮັດອອກລ່າງໆດີໆ ແລ້ວກໍທອດ. ໂອ້ຍ ນ້ຳຄືຍ້ອຍໃສ່ຫົວຊັ້ນ. ໂອ້ຍ ສ່ຳນີ້ກໍນ້ຳນັ້ນຍ້ອນຢູ່ເດີ ປຽກເລີຍອີ່ຫ່ຳ. ເອົາ ກິນນະແມ່ ມັກເທົ່າໃດແຕ່ຍັງນ້ອຍນີ້. ຄັນໄດ້ອັນນີ້ແຫຼະ ແນວອື່ນນະບໍ່ຕ້ອງພູດເຖິງຈ້າ. ໃຫ້ຄັນເກັບລະຄ່ະ ເກັບສາຍຢາງລະ ປິດລະພີ່ນ້ອງເອີຍ ປິດລະຈ້າ. ດຽວມື້ໃດຈັ່ງຊິຫາໄລ່ງົມເອົາ. ມັນຍັງມີຢູ່ປາ ແຕ່ວ່າມັນບໍ່ຫຼາຍ ເລັກນ້ອຍ ລູກນ້ອຍ ປາຄໍ່ນ້ອຍ. ເຂົ້ານະ ຫຼຽວເບິ່ງແນວນີ້ຄືວ່າບໍ່ງາມພີ່ນ້ອງ ບັດລົງປາດປາດ ເຂົ້າພັນເຕ້ຍຖ້ວມຫົວພຸ້ນເດີ. ຄັນແມ່ນວ່າພັນສູງນະແຮງ ປີນີ້ອັນຍັງໃໝ່ ປີໜ້າຊິເອົາໃຫ້ງາມກວ່ານີ້. ຊິຂົນຂີ້ໝູລົງມາໃສ່ພີ່ນ້ອງເອີຍ. ฉัນຢາກມີບ້ານຫຼັງເລັກໆຢູ່ປາຍນານີ້ນະ ຄວາມຄິດສັນນັ້ນນະ ເມື່ອໃດຈະເປັນສິ່ງ ຂາຍໝູກໍຄືບໍ່ໄດ້ກຳໄລຫຼາຍແທ້ເດ້ເນາະພີ່ນ້ອງເອີຍ. ຊັງເດ້ ກາຍຫີກໍຊິບໍ່ໄດ້ກຳໄລ 3 ຄົນ 100 300 ຊິບໍ່ມີຜູ້ຊື້ເນາະ. ຄັນອາດກໍຊິພໍຢູ່ດອກເນາະ ພໍໄດ້ຢູ່ດອກ ອາດກໍໄດ້ 3 ຄົນ 100 ມັນຈະຕຸ້ຍໆນະ ເກັບແຕ່ນີ້ຫາຈົນເຈື່ອນໝົດ. ດຽວຂຶ້ນໄປເອົາອັນນັ້ນອີກແລ້ວພີ່ນ້ອງ ເອົາລົງມາແຕ່ລະຢ່າງ ໝົດຄົນຂຶ້ນນີ້ກໍສ່ຳຊິຄົນຂຶ້ນຕາເອີຕາແອອີກ. ເອົາ ທ່ຽວຢູ່ເບິດມື້ນີ້ແຫຼະຈ້ະ ເບິດມື້ນີ້ແຫຼະຈ້ະ. ເອົາ ເອົາ ຫຍັງໄດ້ຖ້ວຍຫຍັງບັດນີ້ ໄປຂົນເອົາມາແຕ່ເຮືອນພຸ້ນແຫຼະ ລົງມາກິນ ຄືໄລ່ ອ້ອມ ໂອ້ຍ ເອົາຖ່ານໃຫ້ໃສ່ ແປ້ງນົວຂ້ອຍເອົາແລ້ວ ຂ້ອຍຍັງວ່າເອົາລົງມາໝົດກະປຸກ. ຢ້ານອີນັ້ນ ອີໃດ ອີໃດ ຢ້ານອີຫຍັງເຂົາເອີ້ນ ຢ້ານບໍ່ໄດ້ເອົາລົງມາ ຂີ້ຄ້ານຂຶ້ນໄປອີກ. ເອົາຕຳ ມາເດີສອງເຖົ້າ ມາກິນໄກ່ທີ່ເພິ່ນລ້ຽງມື້ແລງ. ເອົາ ກິນໄກ່ອີກແລ້ວບໍ່? ຫຼືວ່າຊິໄປກິນເປັດເພິ່ນຢູ່ເຮືອນ ເພິ່ນກິນກໍຈັ່ງກິນ ຖ້າກິນໝູ່ພ້ອມກັນສາກ່ອນ ບໍ່ສາຍໄປດອກ. ຈັກຊິເຮັດເມນູອີ່ຫຍັງ? ສັນຮູ້ແລ້ວວ່າສັນບໍ່ກິນດອກຢູ່ເຮືອນສັນ ຢູ່ເຮືອນສອງເຖົ້າ. ຂໍໄປກິນເຮືອນມັນໂລດມື້ໜ້າ ເປັດກັບໄກ່ໄປ. ມັນບໍ່ຕ້ອນຮັບ ມັນຍັງວ່າ ກິນຢູ່ນ້ອງ. ฉันไม่รับแขกจ้า. ອອກກະທ່ອມໂລດອີນ້ອຍ ກະທ່ອມກະຕູບ ກະຕຸບກະຕ໊ອບໜຶ່ງເນາະເຮີ້ຍ. ເອີ ກະຕ໊ອບພໍດີເລີຍເຮີ້ຍ ໄວ້ຢູ່ໝ່ອງ ໄກ່ນາຕົວນັ້ນເນາະເຮີ້ຍ ຢູ່ໃນອັນ ບໍ່ ໄວ້ຢູ່ ກົກແຕ້ນະ. ເຂົາໂພສລົງຂາຍຢູ່ຫາກຈັກພັນ ສົ່ງເຖິງທີ່ນະ. ຖ້າເທີເອົາໄປໄວ້ຢູ່ພຸ້ນ ມັນກໍໄດ້ບັນຍາກາດອີກເວລາແບບນີ້. ເຮົາວ່າດີແລ້ວ ແລ້ວກໍຕໍ່ໄຟລົງໄປເຮີ້ຍ ເພາະວ່າຢູ່ຫັ້ນມັນກໍມີສັນຍານເນາະ. ດີຢູ່ເຮີ້ຍ ອັນມັນດີອີນັ້ນ ມັນຫາກບໍ່ໄດ້ມີງົບປະມານ ເປັນໝື່ນພຸ້ນນະເຮີ້ຍ ເປັນໝື່ນພຸ້ນ ເປັນໝື່ນ ກໍຢາກໄດ້ຢູ່ ພໍໄດ້ໃຫ້ໝູ່ຊົນ. ໂອ້ຍ ຄົນນະແຂງ ກໍບໍ່ໄດ້ ໃຜໃຈດີອອກກະຕ໊ອບໃຫ້ແດ່. ຢ່າມາຍາກຊັ້ນເດີ ມັນຍາກກັນອີກແລ້ວບໍ ຊຸມຜີພຸ້ນ ອີຫຍັງກໍຍາກ ນີ້ເຮັດເພິ່ງອັນນັ້ນນີ້ແຫຼະນີ້. ອໍ ຄັກເດ້ເນາະ ຖ້າແມ່ນວ່າໄດ້ເນາະ ໄດ້ເງິນເອົາກະຕ໊ອບໃສ່ ໂອ້ ຄັກ. ຈັກຫາເກັບເລືອກເອົາໂລດໃນຖັງ ເອົາໄວ້ນີ້ແຫຼະ ແລ້ວກໍເອົາ ຄ່ອຍເອົາຂຶ້ນ. ກໍຍັງຊິລົງໄປຫາງົມໃໝ່ຢູ່. ເອົາໄວ້ໂລດແຫຼະ. ດັງໄຟ ດັງໄຟຈັກຊິຈີ່ຫຍັງພີ່ນ້ອງ ຈີ່ກະປູ. ດັງໄຟຈີ່ອີປູນ້ອຍ ປູກາມໂຄງ. ເອົາ ຊິຕຳ ຫິວເຂົ້າແລ້ວ ບໍ່ຄ່ອຍແລ້ວວ່າມັນຊິອັນນັ້ນ ເພາະວ່າບ່າຍ 2 ເວົ້າອີ່ຫຼີ. ເອີ ນີ້ມັນຊິບ່າຍ 2 ແລ້ວເຮີ້ຍ. ໂຕເພິ່ນຊິວ່າຈະ 11 12 ໂມງບໍ່ເຮີ້ຍ. ພ້າຢູ່ໃນໃສ ພ້າ ພີ້ ໃສ ກໍມີແຕ່ຊ່ຳນີ້ ໂຕໃຫຍ່ບໍ່ໄດ້ເຫັນໃດ. ໃສຄືວ່າສອງພຸ້ນໃດ ສອງບໍ່ ວ່າຢູ່ໃສສະອັນໃຫຍ່ ຄືວ່າໂຕມີດ້າງ ຈັກເດີ ຂ້ອຍຈັບແຕ່ອັນ ປ້າ ຊິບໍ່ລຸກຄັກ ບໍ່ ມີມີດຢູ່. ຢູ່ໃນຄວາມຝັນ ມີບ້ານງາມໆໜຶ່ງຫຼັງ ລົດຈັກໜຶ່ງຄັນ ເຕີມຫວັງ ໃຫ້ແມ່ພໍ່ເພິ່ນພໍໄດ້ຂີ່ ເມື່ອຍຍາກບໍ່ທໍ້ ເພື່ອວັນລໍຕ້ອງທຳໃຫ້ດີ. ມີແອບຮ້ອງໄຫ້ ເມື່ອເຈົ້ານາຍດ່າຊ້ຳຍ່ຳຢີ ແຕ່ຍັງເປັນລູກຈ້າງທີ່ດີ ລໍຝັນຄືນເມືອບ້ານ. ນັ້ນ ບໍ່ ເຮົາເອົາລົງມາຢູ່ນີ້ ໃນຖົງໂຕເອົາໃສ່ອັນນັ້ນນະ. ໂອ້ ພີ້ຢູ່ຖົງຖ່ານ ຜູ້ມີດໃສ່ຖ່ານມາ. ໂອ້ຍ ມັນຖືກນ້ຳມັນແລ້ວບໍ່ຈັກ ນ້ຳມັນອັນນີ້ນະ. ໂອ້ຍ ມັນຖືກນ້ຳມັນ ມັນຊິໄຫຼມາໃສ່ຫົວເດີ ມັນຊິໄຫຼມາໃສ່ຫົວ. ມີດຖ່ານໄດ໋ນີ້ ມີດຢູ່ໃນ ພັດຄືເອົາມີດຖ່ານບໍ່ ບໍ່ເຂົ້າໃຈ. ຢູ່ນີ້ ໄປກ່ອນ. ອັນນີ້ກໍຄືເຮືອນຂອງເຮົາເນາະພີ່ນ້ອງ ເຮືອນຂອງເຮົາຢູ່ສາມຄົນພໍ່ແມ່ລູກ. ອັນນີ້ກໍຊິເປັນຫ້ອງຄົວຂອງເຮົາ. ລູກກໍເປັນສາວແລ້ວແຫຼະ ລູກ ລູກກໍເປັນສາວແລ້ວ ຢາກໃຫ້ມັນເອົາຜົວຢູ່ ອີນ້ອຍໆນະ ມັນເຮັດເປັນເບິດໃດນະ. ອີນ້ອຍໆ ຫາກຖ້າໃຫ້ມັນຜົມຍາວພໍເກົ້າໄດ້ເຂົ້າພາຂວັນສາກ່ອນ ຈັ່ງຊິໃຫ້ມັນເອົາ. ຕອນນີ້ຜົມມັນກຳລັງຈົ່ງ. ລູກເຂີຍກໍຈັກຜູ້ໃດດອກ ຫຼາຍຄົນຢູ່. ເຂີຍກໍຍາດກັນຢູ່ເດ້ນະ ຫ້ອງລູກສາວວາງນັ້ນກໍນະ ໃຫ້ມັນໄປນອນຕາກຝົນຢູ່ວາງນັ້ນ. ພໍ່ກັບແມ່ນະນອນຢູ່ເຮືອນຄົວ. ພວກນີ້ນະ ແບກຈົງແບກຫາມຈົງຫາມຈັກມັນກໍເຮັດໄດ້ໄດ໋ ໄຖນາມັນກໍໄຖໄດ້ ລູກສາວຜູ້ດຽວ ລູກສາວຜູ້ດຽວກໍຮີຂຽວຊ້ຳແມ່. ໝາກເກາະ ໝາກນາວບໍ່ມີເນາະ ມີແຕ່ໝາກເກາະ. ໝາກນາວກໍມີຢູ່ປຽງໜຶ່ງ ຂ້ອຍຫຍິບໃສ່ໃນຫັ້ນ ບໍ່ແມ່ນບໍ່? ໂອ້ຍເນາະເຮີ້ຍ ສົມມຸດວ່າເຮືອນເຮົານະຊ່ຳນີ້ນະ ນາອັດເນາະ ຈັກຊິຢູ່ແນວໃດ ຫາຮາກໄມ້ມາຮອງ. ບໍ່ຢູ່ໄດ້ ບໍ່ເຫັນບໍ່ ຄົນແຖວທາງຕະ ແຖວທີ່ເຂົາໄປຖ່າຍລົງເຟສນະ ເນາະ ທາງອາລີລໍໄດ໋. ເຮົາກໍຍັງວ່າ ຈຶ່ງ ຈຶ່ງ ປາຫຍັງ? ໂອ້ຍ ພະຍາຄານເອົາຂຶ້ນໂລດ ຂຶ້ນໃຫ້ແມ່ຍານີໂລດ. ເຮົາບໍ່ມີໝໍ້ຢູ່ແລ້ວ. ໂອ້ ມີຢູ່ຫັ້ນເດ້. ເຮົາຈັ່ງຫາງົມເອົາ ເຮົາຢາກກໍງົມໃສ່ປາກ ໃສ່ປາກເອົາໂລດເນາະ. ເຮົາກໍຂີ້ຄ້ານນະ ບໍ່ ເຮົາກິນເຂົ້າປຸ້ນນີ້ລະເຮີ້ຍ ບໍ່ຕ້ອງກິນແນວອື່ນດອກ. ເຮັດໜ້າຕາສົງສານເຂົາໄວ້. ເຮັດແນວໃດ ຜູ້ລູກເຂົາ ແຕ່ເຂົາຍັງເປັນຕາສົງສານແຫຼະນີ້ນະ. ລູກເຮົາງົມບໍ່ໄດ້ປານີ້ບໍ່ ປາບໍ່ໄດ້ເປັນໂຕ ພໍເປັນຕາສົງສານ. ອົດເອົາ ມື້ແລງກໍມີຄົນຊື້ປາໃຫ້ດອກ. ປາໃສນໍ? ຂອບຄຸນຄ່ະ. ຂອບຄຸນຄ່ະ. ເອົາໝົດໂລດເຮີ້ຍ ຄົກນ້ອຍໆນະ ມັນຫຼົ່ນຊົ່ວໆອອກໂລດ. ແນ່ ເຮົາຊິເທໃສ່ກະໂຕກບໍ່? ກະເທໃສ່ກະໂຕກ ບໍ່ ໃສ່ຖ້ວຍເອົາເຮີ້ຍ. ເອົາກະໂຕກມາ ໃສ່ຖ້ວຍໃຜຖ້ວຍມັນ ກິນແບບ ຄັນຫຼົ່ນຈົນບໍ່ໄດ້ ມັນພໍດີຢາດລົງມາໃສ່ແຕ່ບ່ອນນີ້ນະ ປຽກໄປແລ້ວ. ໂອ້ຍ ຂາດຕຳໄມ່ໄດ້ ຫົວໃຈຂໍສາລະພາບ ຈັບໂທລະສັບ ສັ່ງໃຄມາສົ່ງດີນາ ກິນຕຳຈົນຊິນ ໄມ່ຢາກໄດ້ຍິນຄຳວ່າໄມ່ກິນ. ຖ້າແມ່ນວ່າມີທຶນຫຼາຍໆຈິງໆ ສົມມຸດຖືກລາງວັນທີ 1 ເນາະ ເປີດຮ້ານໝູກະທະຢູ່ໝ່ອງນີ້. ບໍ່ໄດ້ວ່າ ເດີ ວ່າຖືກເລກຈັ່ງຊີ້ເນາະ ເນາະ ຢູ່ເຮືອນພຸ້ນເດີ. ສັນກໍມີແຕ່ຊິ ກ່ອນອື່ນສັນກໍຊິໄປທ່ຽວສາກ່ອນ ສັນຊິທ່ຽວທົ່ວປະເທດລາວສາກ່ອນ. ສັນຊິປຸກບ້ານງາມໆ ແລ້ວກໍມີລົດ ແລ້ວກໍເຮັດຮ້ານນ້ອຍໆ. ໂອ້ຍ ມີຄົນມາກິນຢູ່ບໍ່ເຮີ້ຍ? ຕິດໄຟມັນຫຸ່ງຄັບນີ້ໂລດ. ມາ ຊິບໍ່ເຮັດທີ່ແບບວ່າມັນ ຄວາມຝັນທີ່ແລ້ວໄມ່ຢາກຈະຕື່ນ ຝັນທີ່ຂ້າງຝາ. ເອົາເຮັດນະແມ່ ຍຳເທີນະ. ເຮົາກໍຍັງນ້ອຍ ເຮົາກໍໄດ້ງົມ ກໍໄດ້ປາກະປ໋ອງປ໋ອງໜຶ່ງຢູ່ເດີ. ໄດ້ປາກະປ໋ອງໂຕໜຶ່ງຈ້າ. ເອົາພິກ ເອົາອັນນີ້ໃສ່ເຮີ້ຍ ນີ້ພິກ ເຂົາ ພິກນ້ຳປາກໍມີ ໝາກກອກກໍມີເດີ ມີໝາກກອກ. ເອົາບ່ວງ ໂຍນໃຫ້ໂລດ. ພິກນ້ຳປຸງນ້ຳປາ ໂອ້ຍ ເຮີ້ຍ ບໍ່ເປັນຕານົວ ຂ້ອຍວ່າ. ແຊບອີ່ຫຼີ. ແຊບແລ້ວບໍ່? ເຊັດນະແມ່ກະໂຕກ. ຄິດເຫັນມື້ວານນີ້ເນາະ. ເອົານີ້ເຊັດເລີຍ. ມື້ວານນີ້ກິນຈົນແບບ ມື້ວານນີ້ແຊບແຮງເດ້ ເວົ້າກໍເວົ້າ ແຊບມື້ວານນີ້ ຍັງຄິດຢູ່. ເຮົາຊິບໍ່ຖ່າຍຕອນໃຫ້ກິນດອກ ຊິໃຫ້ອາດໃຫ້ກິນຕອນທ້າຍ. ໂອ້ຍ ເຮືອນສັນນະ ຮົ່ວພີ່ນ້ອງເອີຍ ທຸກຍາກພີ່ນ້ອງເອີຍ ເຮືອນກະຮົ່ວຍ່ອຍປັບປັບຢູ່ ໝ່ອງນອນນີ້ມຶງນີ້ ຜູ້ຊາຍ ປຽກ ຜູ້ຊາຍຊື່ຫຍັງນະ? ບັກຫຍັງນະ? ບັກແພນ ບັກຫຍັງ? ອີແພນ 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 ບັກອີແພນ ບັກແບນ ອີແຮນ. ຄົນທີ່ໄປຖ່າຍຫັ້ນກະເນາະ ເຂົາກໍຮູ້ແລ້ວ ເຂົາໄປຖ່າຍຕາມເຂດຫັ້ນນະ ເຂົາໄປ ເອົ້າ ຊົ່ວລວະນະແມ່ ຊົ່ວໄປຖ່າຍທາງນັ້ນຕິລະ. ໂອ້ ບໍ່ມີໝ່ອງຕັ້ງສາກ ຝົນມັນກະຕົກພີ່ນ້ອງໂອ້ຍ ຍົວະໆຢູ່. ຍຳໆໆ ເມນູຂອງເຮົາ ອ່ອມກໍເຫຼືອສ່ຳເນີ້ຍ ກໍບໍ່ພໍຈັ່ງເທໃສ່. ເຮົາກໍຈະມາກິນ ວັນນີ້ມັນບ່າຍ 2 ແລ້ວ ຈ້າ ອັນນັ້ນໃຫ້ພະຍາຂັນເຂັນເມືອຈ້າ ເຮົາຈະຢູ່ຈຸດນີ້ຈົນມືດຄ່ຳ ຈ້າ ຖ້າໄມ່ມີໃຄລົງມາຕາມ ເຮົາກໍຈະຂຶ້ນເອງ. ເພື່ອຊິຕັ້ງໄດ້ ບໍ່ໄດ້ວ່າຊິຂຶ້ນງ່າຍເດີ ເອີຍ ຢູ່ມັນຄ່ຳ. ເພື່ອຊິກາງເຕັນກາງຫຍັງແຫຼະ. ອັນນີ້ ໂອ້ຍ ເຮີ້ຍ ບໍ່ດີຢາດໃສ່ຫົວເຈົ້າ ປົກໆຢູ່ ເຈົ້າເຮັດໃໝ່ດູ ເຈົ້າເຮັດມັນໃໝ່ເດ້ ມັນຢອດໃສ່ຫູ. ອີນັ້ນຢູ່ ຫາເງິນຊື້ເອົາ. ຢ່າໃສ່ນະ. ເອົາໃສ່ນີ້ບໍ່? ໝໍ້ໃຫຍ່ຢູ່ນອກ ເອີ ຕັ້ງຢູ່ນອກ. ເອົາ ມາພີ່ນ້ອງເອີຍ ໝາກເຕວນະ ນ້ຳຕານໜ້ອຍໜຶ່ງເນາະ. ນີ້ໝາກພິກເຕວ ນີ້ໝາກເຕວ ໂຕນີ້ໝາກພິກຜົງ ລະຈ້າພີ່ນ້ອງ. ມາກິນປາ ຈະໄດ້ກິນເຂົ້າປຸ້ນຈ້າ. ມາໝ່ອມເໝືອນເກົ່າ. ໄປຕາມຄລິບບ່າວອັດຕໍ່ກັນແລ້ວກັນເດີພີ່ນ້ອງເດີ. ດຽວເຮົາກໍຊິລົງໄປລົມງົມລຳຢູ່ນະຄະ ເພື່ອວ່າໄດ້ ພໍໄດ້ອ່ອມ ຈະແກງໃສ່ບັກບວບ ແຕ່ວ່າໝົດນ້ຳມັນໄປ 3 ລິດຈ້າ. ເຮົາຢາກອ່ອມຢູ່ເດ້ ອີນັ້ນນະ ກະປູນະ ເອົາ ເຈົ້າກໍລອງເຮັດໃຫ້ ເຈົ້າກໍເຮັດເມນູກະປູ. ເອີ ກໍຊິເຮັດເມນູອ່ອມ ເນີ້ຍຈ້າ ສ່ຳເນີ້ຍນະຄະ. ໂອ້ຍ.